ဒီဘက်ခက်မယ်လာလုပ်အားပေးရတလတလပြည့်အချိန်မှာညီမလေးတွေကတောက်လျှောက်တာဝန်ယူပြီးတော့သူတို့ကနေပြီးတော့ကူညီပေးရရက်ကွက်ကတအားဝေးတယ်ဆိုတော့လေခဲမလူဦးရေအပြင်ကိုဒီရက်ကွက်မှာနေတဲ့တက်ကြီးရဲ့လူတွေနဲ့ကလေးတွေပါအားလုံးဟိုတခါလေးပဲဆရာဝန်လာတဲ့ချိန်မှာသူတို့တခါလေးဆေးကုပေးတယ် အများဖြစ်သူတို့ဘာနဲ့ရှိတယ်နေမှာမနဲ့ရှိမှာ အများဖြင့်ကစစ်စချင်းစစ်စချင်းတစ်ပတ်လောက်ကတော့ကြတော့သူတို့ကဒီအိမ်အဲ့တုန်းကမိုးတအားရွာတယ်လေမိုးတအားရွာတဲ့ခါကျသူတို့တွေဖျားကြတယ်ချောင်းဆိုးတယ်ဖြောင်းချောင်းဆိုးတာဖျားတယ်တကိုယ်လုံးကြိုက်တယ်အဲ့ဒီပုံစံတွေနဲ့အများကြီးရောက်ကြတယ်ရောက်ပြီးတော့ကြတော့မတပတ်လောက်နည်းနည်းကြော်လာတဲ့ချိန်မှာကြတော့နည်းနည်းကလေးတွေကကြီးတယောက်စားနှစ်ယောက်စားကြီးလေးတွေရှိတယ်ဒါပေမဲ့အများကြီးမဟုတ်ဘူးတယောက်စားနှစ်ယောက်စားပေါ့ပြီးရင်ဟိုမှာနည်းနည်း anxiety ပေါ့နော်နည်းနည်းအသက်ကြီးရဲ့လူတွေဆိုသူတို့အမှညအိတ်လို့မရဘူးအဲရင်တွေကနည်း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 ရင်တုံတယ်အဲ့လိုမျိုးပေါ့ anxiety case တွေလည်းများကြတယ်။နောက်ပိုင်းတွေကကျတော့တော်တော်လေးတော့ stable တော့ဖြစ်သွားတယ် stable ဖြစ်တယ်အာ hypertension case တွေလည်းပါရှိတယ်။တော့ကိုယ်ဝင်ဆောင်တော့နှစ်ယောက်ပဲရှိတယ် သာဓုသာဓုနတော့သမ်တုသူဒဆရာမနဲ့အတော့ခလိုမင်းတော့စီ အဲဆရာဝန်တင်နဲ့ကဘောတာ ဆရာဝန်တင်သူသူအာတတော့ခလိုဟတိမူ မဆိုင်ကိုချို အော်အစတတဆူ sister နာချို အော် sister နာနတ်နာချမူ စေလေတော့ ဆရာဝန်သူ Dr. Sasa nih Joboke parnak a tongmi hna pumpak cio kuttlaihnak a pek a tuah lio hna program peknak a tuah lio hna si. Si le ai ka cang ti pe yang si mo. Dr. Sasa ဗမာလိုကိုလေအဆုံးထိပြောလိုက်ပြီးရင်အတူချုပ်နဲ့ဘာသာပြန်ပေးမယ်နော် ဟုတ်လား အဲ တူချင်းနဲ့တက်တူဆရာ ဟာ အတူချင်းလင်းကဆက် ဟဲထုံကိုအတူလည်း ဒီမှာကျွန်တော်ညီကိုမောင်နှမတို့နဲ့ကျွန်တော်တွေ့ဖို့ရအတွက်ဆုတောင်းတဲ့အခြေရနေစပြီးတော့ဒီနေ့အထိဘုရားတို့မျက်နှာကိုတွေ့တဲ့အထိဘုရားကလာပြပို့ဆောင်ပေးတဲ့အတွက်ဆိုဆိုတာဘုရားကိုတွေ့ရှိပါတယ် Pathian nih bantuk harnak ton ruangah nanmah he i ton kho dingin Pathian sin thla kan camnak Pathian nih hin ni a tak i bantuk a tlinter caah Pathian nih thangṭhat. တကယ်လို့ဒီတလောဘိတ်ကြောင့်ဒီကမောင်နှမတို့ရဲ့အေးတွေမေတွေခြံတွေပျက်စီးပြီးတော့အဲ့လိုဖြစ်နေတယ်ဆိုတာကိုကျွန်တော်သတိထက်မှာကြားတဲ့အခါမှာခင်ဗျားတို့ငိုတယ်လို့ပဲကျွန်တော်လည်းငိုခဲ့ပါတယ် Hi bantuk in lakhruak in harnak kan ton tikah nanmah bantuk tein tadin kan kun tikah nanmah bantuk in a ngaih rak chia vemi ka si ve. လူကလေးပဲနှစ်ယောက်များတည်ပြီးတော့ဖြစ်မလဲမေအောက်မှာလူပဲနှစ်ယောက်ရောက်နေမလဲဆိုတာကျွန်တော်စုမိခဲ့ပါတယ် Hi bantuk harnak ton tikah hin ngakchia zei minung zat an thi lai, in a thi lomi zeizat an um lai timi kha ka thin a phan tuk mi si. ဒါပေမဲ့လည်းအဲ့လိုတစ်ခုမှမရှိပဲနဲ့ဒီနေ့လူတစ်ယောက်မှမတည်ပဲနဲ့ဘုရားကကျွန်တော်ကိုလာပြပို့ဆောင်တော်ကိုကြည့်တဲ့အခါမှာဘုရားကကျွန်တော်ကိုအရာချစ်တယ်ဆိုတာကိုကျွန်တော်သတိရပါတယ် Mah bantuk a si lio ah pakhat te hmanh dawt lo tein Pathian nih a kan hun caah khan Pathian ka thangṭhat tuk ee. အေးကတော့ပျက်စီးလည်းပြန်ဆောက်လို့ရတယ် Inn cu rawk selaw sak ṭhan khawh a si. နေရတော့ပျက်စီးလည်းအမြဲတမ်းပြန်ပြီးလို့ရတယ် Vawlei zong rawk selaw remh ṭhan khawh a si. ဟိုပျော့သွားရင်ပြန်မှခိုင်းလို့ရတယ် A cece cun hak kan tuah khawh ṭhan ka si ko. မီးတွေ့ရင်ပြန်နေခိုင်းလို့ရတယ် A san seh cun a niam in အခုခေတ်ကတော့စက်မှုလည်းအများကြီးရှိပြီဆိုတော့ဒါတွေကတော့ပျက်စီးတယ်အမြဲတမ်းပြန်ဆောက်လို့ရတယ် Seh thilri zong hi tampi um cang tikah a rawkmi kha ကျွန်တော်ဆိုရင်ကတော့အဲပျက်စီးတာတွေမဟုတ်ဘူးလူတယောက်ယောက်တော့အသက်ဆူဆူသွားမိမှာလို့ကျွန်တော်ဆိုရင်ပါ Kei ka ruahmi cu thil a rawkmi kha thilri kha si loin minung tu kha kei ka ruahmi cu si. Minung kan thih kan lo ding tu kha mah kha kan thih lo ding. ဒီနေရာမှာရှိတဲ့ကျွန်တော်လုပ်ဖော်ကိုင်ဖက်ဆရာဝန်တွေဆရာမတွေကိုလည်းကျွန်တော်အလေးပြုပါတယ်။သူတို့ကလည်းနေညက်မပြတ်အောင်ဒီနေရာမှာကျန်းမာရေးကိုဆောက်ရှောက်ပေးတဲ့အတွက်သူတို့ကိုလည်းကျွန်တော်အလေးပြုပါတယ် Hi bantukin harnak kan ton tikah sibawi sayama te nih a hmun bak ah an in umpi hna in zohkhenhmi hna cung zong hin anmah cung anmah cung zong in ka lawm. ဒီနေရာမှာဟာခါ rescue team တွေဟာလည်းဒီမှာစာအိတ်တွေဒါစာအားလုံးကိုသူတို့ကပြင်ဆင်ပေးပြီးတော့ဒီလိုလုပ်ပေးရတာကိုလည်းကျွန်တော်ကြည့်တဲ့အခါမှာအင်မတန်မှကျွန်တော်ကိုယ်တိုင်လည်းခွာသူတို့ဖက်ပြီးပါ Cun Hakha rescue pawl zong nih ei awk din awk facang lei seh a phunphun ah an in tawlrel mi hna cung zong ah hin keimah pumpak zong lungnak lunglawmhnak tampi ka ngei. ပြီးတော့ဒီနေရာမှာကျွန်တော်လာတဲ့အခါမှာဘာဖြစ်ဖြစ်ကျွန်တော်တို့တတ်နိုင်တဲ့လောက်ဆိုပြီးတော့စစ်တမ်းပိုက်ဆံနဲ့ချစ်ပြည်နယ်အတွက်ရခိုင်ပြည်နယ်အတွက်ကျွန်တော်စာရေးကိုလည်းအိပ်ပေါင်း1500ကျွန်တော်ဝယ်ခဲ့ပါတယ် Hi bantukin kan neihchun phaisa in Kawlram ca Laitlang ca tiah facang zong hi i thong khat le zanga. ဒီနေ့လည်းဟိုမှာကား6စီးနဲ့သူတို့ရောက်လာတော့မှာပါတယ်ဒီဟာခါကို Nihin zong hi Ṭio ah ummi facang pawl kha motor paruk nih an rak phurh lai i damte nih an ṭuan sin zan lei. အဲမှာစီရီနဲ့ကလပဲတွေနဲ့တခြားအစအစာတွေလည်းကျွန်တော်ထုတ်ပေးထားပါတယ် Tu ah khan facang lawng si loin chiti zong si ah pe zong si ah Nutrela tatu mu tampi zong a le. ဒါတွေမကဘဲနဲ့ကျွန်တော်တို့ဟိုတတ်နိုင်တဲ့ဖက်ကနေပြီးတော့စေဝါတွေကိုလည်းကျွန်တော်ဒီညမှာဆရာမတွေဆရာဝန်တွေအသုံးပြုဖို့အတွက်ထမ်းနာနိုင်တဲ့လူတွေအားလုံးဖြစ်တဲ့အတွက်ကြောင့်ဒါအတွက်ကျွန်တော်တို့စေဝါတွေကိုလည်းဒီမှာယူလာပေးထားပါတယ် Cu bantukin ngandamnak lei ca zongah a herhmi sii-ai sibawi sayama te i an hman khawh dingmi nanmah caah a herhmi sii-ai zong kha kan rak phurh chih. အခုအဲ့ထက်မှာအရေးကြီးဆုံးကကလေးမွေးတဲ့အခါမှာအသုံးပြုတဲ့ပစ္စည်းတွေကိုကျွန်တော်တို့ယူလာပေးခဲ့ပါတယ် Atu zong ah hin a herh taktakmi fapawimi hna caah nau neih tikah hman dingmi thilri zong kha kan phurh. ဒါတွေဟာတကယ်တော့ဆိုတော့သူတို့ကိုယ်ဆောင်မျိုးသမီးတွေဟာတခြားလူတွေမသိနိုင်တဲ့ခဲတွေအများကြီးရှိပါတယ် Fapawimi kha kan theihpiak lomi nih harnak tampi a tongmi hna an si. ဒါတွေကိုသိတဲ့ဆရာဝန်တွေကဒီအထုပ်တွေကိုတေချာလေးထုတ်ပြီးတော့စပ်ပြထိတော့သူတို့ထားပြပါ Saya te nih khan anmah ca herhmi kha an theih i ka hin satpia tiang zong in kha nau neimi hna ca khan aa tel. အခုအဲ့ဒါကိုကိုယ်ဆောင်တွေကိုဆိုပေး Mei hi atu ah fapawimi kha pek kan peknak caan si lai. လေးယောက်တစ်ယောက်ကမရှိဘူးမရှိဆိုတော့အပြင်သွားတယ် ပြီးသွားတယ်နော် Kha van lo. အဲဟောကပထန်ပထန်ဆက်ဆက်ဆက်လို့အဲပထန်ဆက်ဆက်လို့ Khat kha van lak piak leo. ကာမီချူဟို အမ မစီ ချုံနေကမလာတော့ Kha khat khat van lak piak to. ဟိုကကျွန်တော်တို့ဒီနေရာမှာကလေးတွေကစားတဲ့အခါမှာဒါယာတွေဒါယာတွေရမှာကိုကျွန်တော်တို့ဆိုရင်ပါတယ်ဒီနေရာမှာပါဝါချင်ကဘယ်လိုနေဘူးလဲပါဝါချင်ရှိတယ်ဆိုတော့ Hi hi ka ken mi hi ngakchia le te chan te i khon den sual tikah man ding ti in. ဒါယာတွေရရင်ချက်ချင်းလေးမိသူတို့ကနေပြီးတော့ဒီမှာရှိတဲ့ဆရာမတွေဆရာတွေကချက်ချင်းအဲ့လိုလက်နဲ့ကြိုက်ပြီးတော့သူတို့ကိုရှိတဲ့နေရာမှာသွားကူလို့ရအောင်ဆိုပြီးတော့နေရာမှာလိုအပ်တဲ့ပစ္စည်းတွေကိုလည်းကျွန်တော်ထည့်ပေးထားပါတယ် Hi hi ngakchia i khon den sual tikah lak ruak in bak ti a khi van thlopnak dingah CI a herhmi pawl an chiahmi si. အဲ့ဒါကိုအင်္ဂလိပ်လိုဆို first aid ဗမာလိုဆိုစေဥတူနာပြု data box လို့ခေါ်ပါတယ် Oh, mah kha စေဥတူနာပြု ti lai seu tu na piu ke ke. စေဥတူနာပြုစီကို Ba dai si ko. First aid စီကိုဩ La ruak man ding se ti ko se. ဩအဲ့ဒါကိုလည်းဒီမှာရှိတဲ့ဆရာမကလက်ခံပေးဖို့ရအတွက်ကျွန်တော်တို့လည်းရခါပါတယ်ဒီဖြတ်အတွက်နော်အဲ ပြီးတော့ဒီမှာလဲကျွန်တော်တို့ဗီတာမင်တွေအများကြီးပါလာပေးထားပါတယ်ဗီတာမင်တွေဟာအခုနဒီမှာရှိတဲ့မိကိုပေါ်မတွေဟာတကယ်တော့ဆိုရင် အခုထမင်းလည်းပုံမှန်စားတဲ့အခြေအနေမျိုးမဟုတ်တော့ဘူးရေလည်းပုံမှန်မဟုတ်တော့ဘူး Atu hin vitamin tampi ka rak in phurh hna. Cucu zei ruangah tiah cu hi bantuk ton lio ah hin thinlung lungretheih ruangah khan rawl ei ka thaw lo in khati khan din ei thaw lo in ti kan um tikah cun nan ca herh ruangah vitamin ṭha ṭha zong ka rak tuah. ဒီဗီတာမင်တွေကိုဒီမှာရှိတဲ့ဆရာမတွေကချွတ်ပြုပြီးတော့ဖျားတဲ့ဖြစ်စေမဖျားတဲ့ဖြစ်စေကိုယ်ဝန်ဆောင်အမျိုးသမီးအားလုံးနဲ့နှုတ်တိုက်မိခင်တွေအားလုံးကဒီဆေးကိုပုံမှန်သူတို့တောင်းလိုက်ဖို့ရအတွက်နော်ဟိုတလစာပဲတလစာပဲဖြစ်ဖြစ်ပေးဖို့ရအတွက်ကျွန်တော်မေတ္တာခါပါတယ် Hi atu i vitamin kan rak phurhmi hi sibawi sayama te nih hika ummi fapawi zong si hna seh a ngan a dam lomi a ngan a dammi zong nih hi vitamin hi nan zapi tein nan rak din dih cio nan tinco cio dih ca ding ca ka rak ဒီဗီတာမင်ဟာစားရင်ခင်ဗျားတို့ကခုတ်ခါအားရှိလာမယ်ခုတ်ခါအားဆိုတာခင်ဗျားတို့ရောဂါဝေတဲ့ဥစ္စာတွေကိုလည်းပိုနေသွားမယ်ခုတ်ခါအားရှိလာရင်လူဟာဖြတ်ဖို့တယ်ဟိုကလေးအမေကိုကျွန်တော်ဖိတ်ခေါ်မယ်သူကဒီလူမှဒီမှာအားလုံးကိုစားဒီဗီတာမင်ကိုယူဖို့ Vitamin C hi nangmah nih rak dong tuah. အဲ့ဒါကိုယူပြီးတော့ဆရာတော်ကိုပြောပြလိုက်တယ်နော်နောက်ပါဟာဟုတ်ကဲ့ပါကျွန်တော်ဆရာနော်ဘာမှသိနေတသားလေးအမူလာမူမူခါခါဒီလိုပါခါကျိုးကပိုဟင်ဒီမီယာမှာလည်းတခြားလိုအားတဲ့ဆေးတွေကိုလည်းကျွန်တော် antibiotics ချုပ်ကိုလည်းယူလာပေးထားပါတယ် Hika hin nan hmuhmi sii vialte hi phun phun te kan bantuk si ko eh. ဒီမှာ box ကြားလို့ကိုလည်းကျွန်တော်ဒီမှာအားလုံးချပေးထားမှာဖြစ်ပါတယ်ဒီမှာရှိတဲ့ဆေးတွေကိုကျွန်တော်ချပေးထားမယ် Hi sii vialte hika khenh ummi nanmah caah kan rak putmi si kan rak in hna si. ပြီးတော့ကျွန်တော်တို့ဒီမှာရှိတဲ့လူတွေအားလုံးဟာလည်းသိစေချင်တာကတော့ဒီမှာရှိတဲ့ညီကမောင်နှမတို့ဟာဖျားအချစ်ခံတဲ့လူတွေ Hika ummi hika ummi khenh ummi vialte Pathian nih aan dawt tukmi hna lawng te. ခင်ဗျားတို့မတီးပြတဲ့လူတွေအများကြီးကဆုတောင်းပေးနေပါတယ် Nannih hi nan van ṭha tuk aan thei bal lomi hna zong nih thla nan campiak hna. အမေရိကလူကဆုတောင်းပေးနေတယ် American ummi nih thla nan campiak အင်္ဂ hna. လန်နိုင်ငံလူကအများကြီးဆုတောင်းပေးနေတယ် England i ummi hna zong nih thla nan campiak hna. ကနေဒါဆုတောင်းပေးနေတယ် Canada ummi zong nih thla nan campiak hna. ဩစတြေးလျကဆုတောင်းပေးနေတယ် Australia ummi zong nih thla nan campiak ဒီ hna. လောက်ဆုတောင်းပေးနေတဲ့လူဖြစ်တာကတကယ်တမ်းဆိုရင်အဲ့ဒါမင်္ဂလာရှိတယ် Mah vialte thlacam piakmi minung nan simi hi thluachuakmi nan si. ဒီနေ့ဟိုဆိုရင်လည်းကျွန်တော်တို့မတိတဲ့လူတွေကကျွန်တော်တို့ကိုထမင်းဖို့စားဖို့တောက်ဖို့အားလုံးပြင်ဆင်ပေးနေတယ် Aw, nihin ah hin a kan thei rih lomi nih facang a kan pek, chiti a kan pek, sia a kan pek, a phunphun an kan pek ko. ကျွန်တော်လည်းခင်ဗျားတို့နဲ့မသိဘူး Kei zong nanmah kan i thei bal lo, kan i hmu bal lo. ဘုရားကိုကျေးဇူးတင်တယ် Hi kan i hmuhmi Pathian dawtnak si Pathian ka thangṭhat. တခါတားတို့တမီးတို့မဟုတ်တဲ့လူတွေက Nan fanau hna si lomi hna nih ဟောအဝေးမှာရှိတဲ့လူတွေက lam hla te ummi hna nih ဒီမှာရှိတဲ့လူတွေခင်ဗျားတို့အတွက်တားတို့တမီးတို့မိကမောင်မဖြစ်လာပြီလေ Hika ummi hna nanmah he hin thinlung khat tein unau chuakkhat an si dih cang. အဲ့ဒါဘုရားကောင်းချစ်ဖြစ်တယ် Mah kha Pathian thluachuah cu si ko. ဒီတောင်တွေကပြိုရင်လည်းကျွန်တော်အခောက်တရာပြိုရင်အခောက်200ပြန်ဆုတ်လို့ရတယ်ဒါမေကြီးတယ်လေ Tlang cu ciming rawk hmanh sehlaw zakhat a rawh seh zahnih kan remh khawh lai. အိမ်ကနှစ်ခေါက်ပြိုရင်သုံးခေါက်ပြန်ဆုတ်လို့ရတယ်လေ Zahnih a rawh seh zathum kan ser ṭhan ko lai. ဒီဒါတွေကိုကြည့်ပြီးတော့စိတ်အားငယ်တယ် Hi bantuk ruangah hin nan thinlung zaw hlah seh. ဖျားမရှိတဲ့လူတွေလို့မနေစေချင်လို့ Pathian a zum lomi hna bantuk in kan nunnak hi kan hman ding a si ဖျားတဲ့အတူမရှိတဲ့လူနေတယ်လို့စိတ်ဓာတ်မကျစေချင်လို့ Pathian a thei lomi hna cu hi bantuk caan ah hin thinlung rawk in Pathian he pehtlai lo um tikah kha bantuk bantuk in nan um nakhnga lo. ဖျားကဒီထက်ကောင်းတဲ့နေရာကိုခေါ်သွားမှာပါ Pathian nih a rawk ciami nan inn nan hmunhma nak ṭha deuh he Pathian nan pek. ကျွန်တော်ကိုခင်ဗျားတို့ကစိတ်လာပေးပါလို့တစ်ခေါက်ပြောဖူးသလား Ha ni ni ah hin si si na ka pe tiah nan ka chim bal ma? ဒေါက်တာဆာဆာခစီနေပြတော့ဒီပါမဒီလိုဒီလိုဒီကောဒီမှာဒီလိုအော်ဒီချူအတီတူစီမချူမောအော်စီမချူဒီတူပထနမနနာအိုမေပထကမောအန်တော့တုချခါဒီမှာဆိုရင်ကမှုဒီလိုမောကမှုကမှုတော့ဆောလို့ အော်ခါစီစုခါစီစုမို့ဒါကြောင့်မို့ဘုရားကလူတိုင်းမှာကျွန်တော်မှာစကားပြောတယ်လို့ခင်ဗျားတို့အကြောင်းကိုဘုရားကလူတိုင်းမှာစကားပြောနေတယ် Keimah ka chim bantukin mi zapi sin nan kong hi Pathian nih a chim, Pathian nih a hman cio ko hna. ဒီထက်မကဘုရားလုပ်လို့မယ် Ka ka rat hnawhchan mi a ruang pathum um. ဘုရားတို့ကိုကျွန်တော်ရတွေ့ချင်တယ် Pathian ka pakhatnak ka duhmi si. လာဇရာကမတည်ခင်မှာတော့ကျွန်တော်မတွေ့ချင်ဘူးသူတည်ပြီးမှစေပြထားမြောက်တဲ့ကွာသူကတကယ်တွေ့ချင်တယ် Lazarus zong kha a thawh hlan nak kan a thawh hnu ah khan hmuh ka duh deuh. Cu bantuk cun nannih zong hin an si ve. ဒီပြုသွားပြီးတော့အဲ့တော့မင်းတွေ့တဲ့အခါဘလူများထွက်ပေါက်ထွက်လာတယ်ကျွန်တော်နားမလည်နိုင်ဘူး။နေညအောင်မှကြည့်တဲ့အခါမှာဘလူများကိုဒီဒီမှာရှိတဲ့လူတွေကရှိနေတယ်ဆိုတာကျွန်တော်နားမလည်နိုင် Hi bantuk i kan rawh dih lio ah, hi bantuk a cin dih lio ah minung hi zeitindah kan dam, zeitindah kan him timi kha. နေနီပေါ်နိုင်ငံမှာမင်္ဂလာလို့ပြီးတော့အေးပြုတ်တယ်လူကတိတ်နဲ့ချီပြီးတော့တိတ်တယ် Nepal lam Nepal Kathmandu ah li a nin ciammam i minung cu thong a sang nan ti. ဘုရားကတည်တယ်လို့နာဆိုင်ကလုန်းနာဂစ်ကရေကအဲ့လိုပြည်လဲကနေပြီးတော့အပီကိုထွက်လာတော့လူတွေတိတ်ပေါင်းများစွာတည်တယ် Kawlram ah kan ton cangmi ah khan Nakis lio ah khan ti nih minung zeizah dah thah hna timi kha theih. ချင်းပြည်နယ်မှာပဲဒီလိုကြီးကြီးကျယ်ကျယ်ဖြစ်ပြီးမှလူမသိတာချင်းပြည်နယ်ပြည်နယ်ပဲရှိတယ်တစ်ကမ္ဘာလုံးမှာ Hi bantuk အဲ့ in တော့ကျွန်တော်ကျွန်တော်အင်တာနက်ပေါ်မှာလည်းရှာရင်တွေ့ရမှာမဟုတ်ဘူး Hi bantuk in kannih kan Chin rampi kan Lai rampi hiti kan i rawh lio ah hin a thi an thi lo timi he a vawlei cungah hin Hakha Laitlang Chin ti nei lawng kan si rua tiah ka ruah. ဇာရာစီပထန်ကိုပြီးမှစီလို့မမောပထေဖျားနေမှာစီလို့မဟုတ်ဘူးလား Cu Pathian nih a kan umpi ruangah a si ko lo maw? ဒါကြောင့်မလို့ကျွန်တော်ဖျားတော့အရာတွေ့ချင်တာ Cucaah cun nan mai အဲ့ဒါမတီးမှာစိုးလို့ nan mai kan hmuh sual nai lo ti phan ruangah အဲ့ဒါခုနကျွန်တော်ပြောတာကိုခင်ဗျားတို့မမရှိမှာစိုးလို့အခုကပြောပြီးရှိရတော့မှာ Khakha mah ruangah cun a si lomi kha tu cu thil a si cang lai. ဒါကြောင့်မလို့နံပါတ်2အချက်ကတော့ဒီနေရာမှာကျွန်တော်တို့ဒီစာတွေကျွန်တော်စေဝါတွေကိုလည်းပါလာသိနေတဲ့အများဒီနေရာမှာဖြစ်နေတဲ့အဖြစ်အပျက်ကိုလည်းကျွန်တော်မျက်စိနဲ့မြင်ချင်တယ်ကျွန်တော်နားနဲ့ကြားတာကိုကျွန်တော်မကျေနပ်ဘူး Cucaah cun a pahnihnak ah cun hi ka nanmah hmuh lawng si loin nanmah sinah laksawng rak i put in nan herhmi rak i ken in rak pek ding tiang khan si le ai le facang herhmi vialte he put in. ပြီးတော့မျက်စိနဲ့မြည်ယူတာမကပဲနဲ့နားနဲ့ကြားယူတာမကပဲနဲ့ကျွန်တော်ခင်ဗျားတို့ခန်းစားကြည့်လို့လာတာ Mit mit hmuh lawng si loin hna theih lawng si loin nanmah he hmunkhat te ah i hrawm ṭimi zong kha a si ee. ပြီးတော့နောက်ဆုံးချက်ကတော့ခင်ဗျားတို့အကြောင်းကိုတီးချင်တဲ့လူတွေကအများကြီးရှိတယ် Cucaah cun a donghnak bik si ahcun nanmah kong hi theih a duhmi hna hi vawlei cung tampi an um. အမေရိကတီးချင်တယ်အင်္ဂလာကတီးချင်တယ်ဩစတြေးလျကတီးချင်တယ် America, England, Australia hna nih an theih. အဲ့ဒါကိုကျွန်တော်ကတရားနဲ့ပြတော့လို့ပြပြောရတော့ Tikah cun hika ka phanh lo si ka kian tak in dah ka chim lai. ဟောတို့ကအဝေးမှာရှိတဲ့နိုင်ငံတွေကခင်ဗျားတို့နေနေကကနေမဲ့အခြေရောက်လာတော့ပါ Lamhlatpi ummi hna kha nan sin zongah an rak pek lai. အဲ့ဒါကိုကျွန်တော်တို့ချီလို့ဒီနေ့ကိုလာရချင်ဖြစ်တယ် Kha vialte kha palai bantukin rianṭuan ka duh ruangah hika hi ka rak phanh a si. အခုကကျွန်တော်ဆုတောင်းမှာပါပဲ Thla cam piak lai. ကျွန်တော်ကိုချစ်တော်ဖျားဒီနေရာမှာရှိတဲ့မိကိုမောင်မတော်အားလုံးနဲ့အတူချစ်တော်ဖျားနာမတော်ကိုချစ်မှုပါ၏တခြားနေရာမှာတဘောဘေးအန္တရာယ်ကြောင့်လူအမြောက်အများသိဆုံးတဲ့အခြေအနေကိုကျွန်တော်တို့သိရရှိပါ၏ချစ်ပြည်နယ်မှာဖြစ်တဲ့အခါမှာတေးအဆုတ်ပြောက်မရှိပဲဒီလိုအခြေအနေအကြီးအကျယ်ဖြစ်တော့လည်းပဲဒီလိုသူတို့အားလုံးလိုချင်ရကိုဖြစ်တော်ဖျားကျွန်တော်တို့လိုချင်ကြီးကိုဖြစ်တော်ဖျားနာမတော်ကိုချစ်ပါ၏အခုသူတို့အားလုံးပြန်တဲ့ထူထောင်ရင်းနဲ့သူတို့စေတရေးရတော့ကောင်းဝငယ်ရတော့ကောင်းသူတို့အားလုံးမှာအားရှိတာဖျားသူတို့ရဲ့လိုချင်ရနဲ့သူတို့ခိုးလို့ရဖြစ်တော်မူပါဒီမှာရှိတဲ့ကျွန်တော်အားလုံးကိုလည်းဖျားရှင်သူတို့အတွက်လိုလိုနဲ့အောင်ကျွန်တော်များကိုမှားစားပါဒီအရာခတ်တဲ့အားလုံးကိုကယ်တင်ပိုင်ရှင်ယေရှုနာမတော်အဖြစ်ဆုတောင်းပါတယ်မြတ်စွာဘုရားသခင်အာမင်အာမင်အခြားပကကရှိကချင်လို့ကျွန်တော် thla thla sam lai hi ka ngi na ma ca kha ke thla cham na ka nge le ma mu keimah ca thla cham na um ti lo na ma nih khan na la dih mu Thla kha cam piak ve si cu. Nama zau khan keimah ca hi thlacamna minute pahnih na nei a hau. Ni khat a mu nazi kawleli a um i kawleli kha pahnih nazi pahnih si lo minute pahnih kha thla ka sa pa ve u asilo cu asilo cu kong a cha tu i thi ka hau a chia a chia tuk e um kal har tuk e thla ka cam piak ve u law ve u law mu le nama ni kha na thi na pha hlah u na ngau cha hlah u maw Pathian in a dok ti kha ka chim cha ka mu Pathian a dok mi na si kha na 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 mi zo a pha ngai nan aya cho le su dam lo ko nan i dawh tuk nan he a dawh tuk a dawh mi lawng kan si te Pathian ma cu mi tini mi tan si hi na ka thei hau mu Pathian nih a daw lo cun zeitima zeitima ka um lai um na um lo Vakha na ma zo hi ini bo thla cham kan bo lai mu na ma ka thla cham bo lai in hika zama zong hin dalta ho zong hin na hermi sui si kha a om cu mu car kua lai ka ka phu tha lai mu kha kha na ma zong lo kha thilum kha dam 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 zuam mu kha kan lawm tu kha mu mu kha Pathian thangṭhat pe seh lawm tu Pathian thangṭhat pe seh kha Pathian thangṭhat pe seh kha kha Pathian thangṭhat pe seh. Kha, da lai mu. Oh, kan da lai mu. Kha, oh, kha. Oh, nama kha beban sa sa sa. Oh, kha kha. Da lai mu. Oh, kha da lai mu. Oh, da lai mu. Oh, kha. Dam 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 maw kan dam lai mu. Kha kha kan lawm tu e. Kan dam lai mu. Oh, kha kan lawm tu mu. Kha Pathian kha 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 Pathian kha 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 Oh, kan lawm tu mu. Oh, nama lawm tu mu. Oh, tu tu mu. Eh, tok sama. Rizal na nema. Kene ba ni ni ne he ka bi ang bang ka na bo ko ke ni ka ni ka ka ne na sa ba ke lu si a si ha ka sia ka si ya ka ni Tha tha na tha na tha sama. Kom si. Itu arong sama. Polo polo pasani mu. Ada thai kau le aya aya lo pi no. Lo wa ti nge nu.